दुर्भाग्य रामर रामर रमणी सीता रामर हाथ धरी सहिला केते जे कसण सूर्य वंश कूल बधु होई राक्षस कूले बंदिनी होईची सीता सीता कि कहिबी मुही तो प्राणे जदि उठे धनुषर वीर सत्यवादी तुम्हें तुम पासे साजे नहीं एई कातरता दियंतु आदेश भाई एई धनुर्बाणे हाँ हाँ एई धनुर्बाणे सुखाइबी शपथ नारी लक्ष्मण भाई क्रोध शांत कर बहु वन बहु पथ अतिक्रम करी तृषारे अंतर मोर जाऊअछि जड़ी भाई लक्ष्मण हे वृक्ष मूले किछि समय करंतु विश्राम मु जाई गोपाल भाई मानक ठारू किछि आनिबी दुग्ध चलंतु प्रभु तेरे आचार्य लक्ष्मण चलंतु भाई अरे गाई गले नाले नाले आउडिया चरा मारी देले दंबड़ा हले आउडिया चरा मारी देले दंबड़ा हले अरे बुला ना अरे बुला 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 रे बे ए बुला बुला रे हटिया भाई ना बुला बुला ए बुला बुला रे हटिया भाई ना बुला बुला
କିରେ ସରୁ ମୋ ଭାରଟା ଟିକେ ଧଇଲୁ ଧଇଲୁ ମୋର ପଡୁଛି। କହିଲା କଣ ମୋର ଖାଲି ପଡୁଛି ମୋ ଭାରଟା ଟିକେ ଧଇଲୁ ଧଇଲୁ। ହଇରେ ପତଳା ସରୁ ଓଃ। ମୁଁ ଯଦି ତୋ ଭାରଟା ଧରିବି ପୁଅ ମୋ ଭାରଟା କଣ ତୋ ବୋପା ଶଳା ଆସିକି ଧରିବ ରେ? ଏଠି କହୁଛି କଣ ବୋପା କଥା କହୁଛୁ? ଆଉ 80 ବର୍ଷରେ ଫାଳେ ବୁଦ୍ଧି ତା ପୁଅର ଆଉ ଫାଳେ। ଆରେ ତୋ ବୋପା କଥା ନୁହେଁ ରେ ପୁଅ, ତୋ ବୋପା ତା ବୋପା ତୋ ସାତ ପୁରୁଷ କଥା କହିକିରେ ପୁଅ। କିରେ ଶପଥ ପୁରୁଷ ମୂର୍ଖ ବଂଶ ପିଲା କହିଲା କଣ ନା ମୋର ଟିକେ ଧ ଇଆଡ଼େ ଆଇଲୁ ପୁଅ ଆଇଲୁ କହିଲୁ ପୁଅ କହିଲୁ କୋଯାଏ ପାଠ ପଢିଛୁ? ପାଠ ବନା ଯାଇ ପଡିଛି ଆଉ କର୍ଣ୍ଣବୋଧ ପଢିବାକୁ ମୋ ଗୋସେଇ ମା ମତେ ମନା କରିଦେଇଛି। ଏ, କହିଲା କଣ ନା ମୋ ଗୋସାଇ ମା ମନା କରିଦେଇଛି। ପୁଅ ତୁ ତ ପଣ୍ଡିତଙ୍କ ବାଛୁରୀଟା ପାଠ ପଢିବୁ କୋଉଠୁ? ଆଉ ହଉ ଶୁଣରେ ନଟିଆ ଭାଇନା ଆଉ ଟିକେ ଭାରଟାକୁ ରଖ ଏଇଠି। ଆଉ ଯା ସେ ଗାଈଟା କାହାର କଣ ଖାଇଦବ। ଆଉ ଷଣ୍ଢଟା ପଳେଇଲାଣି ଆଉ ଯାଇକିରି ବୁଲେଇକିରି ଆସିବୁ। ହଁ। ପୁଅ ଆମ ଢେଙ୍ଗା ଆମ ପିଠିରେ ପଡିଛି ରେ ପୁଅ। ଯା ଯା ଯାଉଛି ରେ ପୁଅ ଯାଉଛି ତୁ କହିଥା ନଟିଆ ଭାଇନା ଭାର ଥୋ ଆଉ ନଟିଆ ଭାଇନା ଯାଇକିରି ବଳେଇକିରି ଆୟ ଥୁଅ ଥୁଅ। ଭାଇନା ଜାଣିଲୁ କିରେ ସେ ଷଣ୍ଢଟା ମତେ ହାନିଆ କରିଦେଲା ରେ। କଣ କଲା କିରେ ତତେ? ଆଉ ତ ଖାଲି ପାଣି ବୋହୁଛି ଆଉ। ହଉ ବ କଣ ଆଣିଛୁ? ଆରେ ନଟିଆ ଭାଇନା କଣ ଆଣିଛୁ? ଆଣିଛୁ ପୁଅ ଆଣିଛି ଟିକେ ହେଇଯାଉ। ହଉ ଟିକେ ନଗାଇବା ଆଉ ହଁ, ବସ। ଟିକେ ଭାଇନା। ଏ ଗଞ୍ଜେଇ କାଇ ବୁଲୁଛୁ କାଇ बलमणि साहबनिया भाई ए गंजई खाई बुलछ काई बलमणि साहबनिया भाई टेंशन रुहे जीवो फ्री दूध पी डेली डेली दूध पी ए दूध पी अरे तुलसा निवारण पाई मते दियो किछि दुग्ध। डेली डेली दूध पी अरे गोपाल भाई बाने अरे तृषा निवारण पाई मते दियो किछि दुग्ध। तम छतक लगिछि आम छत बल चलिथिला आम जातायत तम छतक तृषा निवारण पाई मते दियो किछि छत दुग्ध। बल चलिथिला आम जातायत चोरा प्रेम आम धर पड़िला मामलटा आम बिगड़ी गला ए तमर मर रिलेशन भारत पाकिस्तान लो जनालो तो बहुते चीजा खड़ी जिन्हालो जनालो तो बहुते चीजा खड़ी जिन्हालो भाई भोक हेलानी रे ए भाई भारी भोक हेलानी टिके भाउजू को टिके डाकी दे रे। ଆଲୋ କୋଉଠି ଅଛୁ ଜଲ୍ଦି ଜଲ୍ଦି ଖାଇବା କଣ ଭୋକ କଲାଣି ଚଞ୍ଚଳ ଆଲୋ। ଚଞ୍ଚଳ ଚଞ୍ଚଳା ଭାରି ଭୋକ ହେଲାଣି। ହଁ ଡାକିଲି ଆୟ ए गौड़णी बोली मते किए डाकुछि रे गौड़णी बोली मते किए डाकुछि रे गौड़णी बोली मते डालो दंत काटी गनी डालो दंत काटी गनी धाई आसुछि रे गौड़णी बोली मते किए डाकुछि रे गौड़णी बोली मते ଆଣିଛି ମାଉଁସ ତୁଣା
ଧାଇଁ ଆସିଛି ରେ ଗୌଡ଼ଣୀ ବୋଲି ମତେ କିଏ ଡାକୁଛି ରେ ଗୌଡ଼ଣୀ ବୋଲି ମତେ ଆଣିଛି କଦଳୀ ଭଜା ଖାଇବାକୁ ବଡ଼ ମଜା ଆଣିଛି କଦଳୀ ଭଜା ଖାଇବାକୁ ବଡ଼ ମଜା କାନ୍ଦ ଖାଇବାର ପାଇଁ ଧାଇଁ ଆସିଛି ରେ ଗୌଡ଼ଣୀ ବୋଲି ମତେ ଡାକୁଛି ରେ ଗୌଡ଼ଣୀ ବୋଲି ମତେ ନଈର ଚିଙ୍ଗୁଡ଼ି ପୋଖରୀ ଦଳ କାହିଁକି ଡାକିଲ ସ୍ୱର୍ଗ ଫଳ ଆଲୋ ଚଞ୍ଚଳ ଆଲୋ ଭୋକ ହେଲାଣି ହଏ ଘଇତା ଓଲୋ ହଏ ଅଣ୍ଡ୍ରା ଏବା କୁଆଡ଼େ ଗଲ ଆସ ବା ମୋ ଘୁଣ୍ଟଟା ଉଲିଅ ଭାରି ଗଲାନି ଦେଖିପାରୁନଥିଲ ସେ ନଈତଡ଼ ହୁଡ଼ାରେ ଗାଈ ଚରଉଥିଲ ସେ ଷଣ୍ଢ ଯାକ ପଳେଇଲେଣି ବାଲ ବା ଭୋକ ହେଲାଣି ବା ହଏ ଗାଲିର ନନା ଉଲ ବା ଆମେ ଓହ୍ଲେଇବାକୁ ପଡ଼ିବ କିଲୋ ଆଗ ମୁଁ ଉପରୁ ଖାଇ ଦଉଛି ଗୋ ହରିକା ଓଇ ମୁଁ ଉପରୁ ଖାଇ ଦଉଛି ତମେ ତଳ ଆଡୁ ଖାଇଦିଅ କଣ କହୁଛୁ ତୁ ମାଇକିନାଟେ ହେଇକିରି ଉପର ଆଡୁ ଖାଉ ଆମେ ଅଣ୍ଡିରା ପିଲା ହେଇକିରି ତଳ ଆଡୁ ଖାଉ କଳି ଯୁଗ ପରା ଓହୋ ଏଇଟା କଲା ଯୁଗ କିଲୋ ହଁ କଳି ଯୁଗର ଫଳ ବାରିକାନି ନନ୍ଦ ତୁ ଆଗ ଝରୁ ଅଛି ପାଣି ଖାଇଦିଅ ବେগে ବେগে ଗୋ ମୋ ଗୁଣର ମଣି ନା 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 ବୈଶାଖ ଝାଞ୍ଜି କରା ଗୋ ଆଲୁଛି ତୋରାଣୀ ବେগে ବେগে ପିଇ ଦିଅ ଗୋ ମୋ ଗୁଣର ମଣି ଧାନ ଉଷୁମାଉଥିଲି ହେ କାଲି ରାତି ଯାକ ନିଦ ଲାଗିଥିଲା ବୋଲି ଗୋ ନ ଶୁଭିଲା ଡାକ ବାବା ଖାଇବି ଏ ବାବା ଖାଇବି ମୁଁ ଖାଇବି ବାବା ଲୋ ଏ ବାବା ଏ ପୁଅ ବାପାର କଣ ଖାଉ ରେ ଯାଉନୁ ତୋ ବୋଉରୁ ଖାଉ ଯା ତୋ ବୋଉରୁ ଖାଉ ଯା ନାଇଁ ବାପା ବଡ ରହିଆ ଯେମିତି ପୁଅ ବଡ ରହିଆ ସେମିତି ଏତେ ଯା ଲୋକର ବଡ ରହିଆ ଖାଇବି କିଛି ଖାଉ କତ ଇଚ୍ଛାର ପୁଅ ଆଉ କଣ ଆଉ ପିଲାକୁ କିଏ ଦଲୋ କାଇଁ ଆରେ ବଡ ରହି ଗିଆ ବାପା को खोई पिला को खोई ओहो चबई देला गो ओहो ए कौन होला बा अरे बापा बड़ रहिया जेंदी पुआ बड़ रहिया सेदी बड़ रहिया खीर खाइले हमर चुबे देला ला माटे कोटे हेलो पिंपुड़ीटा गो पिंपुड़ी पिंपुड़ी मु भाबिली से पिला खीर खाऊ खाऊ बोरे गया कितने भाभी दो बोरे गया ये बोरे गया को चलो चलो बड़ी चलो ए हे हाउ जाउते बाय बाय जा आई लव यू जा आई लव यू ଭାଇ ମାନେ ତୃଷ
ତୃଷା ନିବାରଣ ପାଇଁ ମତେ ଦିଅ କିଛି ଦୁଗ୍ଧ। लगा लगा रे ना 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 ना। अरे बाबा चिपिला कौन कहूची कि रे? अरे ये बाबाजी पिला कौन मागुची गलु रे? अरे क्षीर मागुची रे क्षीर। ता मिसिगिरी दुहे जाक पचारिबा। अरे बाबाजी पिला पैसा पत्र आनिचु आउ पैसा नथिले जा झरणार बुआ धर धर ई क्षीर जाक बाहुनी जे तते मागणा देई देबी आउ माटिया जा सेंतरा बंधुकू माटिया बंधर पानी टिके मुह धोई देबू ग्लासे पी देबू जा क्षीर बिरक्त नै चले। निर्बोध गोपालगण ତୃଷାରୀ को फेराई देउछ तेणु तुमर सब घटस्थित दुग्ध ହୋଇଯିବ ରକ୍ତ। अरे बाबाजी पिला किस कही गला रे? देखिलु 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 क्षीर जाक कोन सब रक्त होई गला। अरे नाग साप हलिया फ फ करिगिरी से कहला रक्त हो जाऊ देख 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 ओ भाई ना सतेरे रक्त हो आइची चा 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 से नेड़िया बाबा पाखु जीवा से रक्त जाक क्षीर कर देबे पूरा। चलो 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 ठाकुरे जुहारे। ठाकुरे जुहारे। रक्त हो तुम अभिशाप तुम्हें निय फेराई। हाँ गोपालगण लक्ष्मणर अभिशाप आणुची फेराई केमती रखिथिबा मने फेराइब नाही केबे निराश लोकंकु लक्ष्मणर अभिशाप आणुची फेराई। ये गुणमतिया ठाकुर रे बाबा ये गुणमतिया ठाकुर हये ठाकुरे तुम्हें जेते इच्छा क्षीर पी नियो आमे तुमको देबू। जगन्नाथ से मो जगन्नाथ जगन्नाथ से मो जगन्नाथ दुनिया रे गोटिए सता जगन्नाथ से मो जगन्नाथ
ଗୋପାଳଗଣ ବନବାସୀ ମୁହିଁ ଏ ମୁଦ୍ରିକା ବ୍ୟତୀତ ଅନ୍ୟ କିଛି ନାହିଁ ମୋ ଠାରେ। ଦୁଗ୍ଧ ମୂଲ୍ୟ ପରିବର୍ତ୍ତେ ନିଅ ଏ ମୁଦ୍ରିକା। ଭାଇରେ ନଟିଆ ଭାଇନା କାହିଁ ଚାଖିଲି ଯେ ପିତା ନାହିଁ କଷ ନାହିଁ ଆଉ କାନରେ ବଜେଇ ଯେ କାହିଁ ବାଜୁନି କି ଶୁଭୁନି ରେ ନେ ଦେଖିଲୁ ଟିକେ। अरे काई किसी बाजुनी की सुबुनी कौन बाबा जी पिला ठकी देला कि रे भाई ना तू ने लुटिए देखिलु ତତେ ଦେଖା ନିର୍ଗତ ଗୋପାଳଗଣ। ତତେ 3 କୋଟି 15 ପାଞ୍ଚ ହେଲାଣି। की कसा नहीं मिठा नहीं ये की मुद्रिका किसी बाजुनी कौन ଆଉ ଦେ ସେ ମୁଦ୍ରିକା ଦେଇଦେବା। ନିଅ ଠାକୁରେ ତମ ମୁଦ୍ରିକା ଆମକୁ ଦରକାର ନାହିଁ। ଆଉ ତେବେ ଆଉ ଆମେ ଦୁଇ ଭାଇ ହେଲୁ ଅକୁଟିକ ଆଉ ତୁମେ ଯଦି ଦୁହେଁ ଆମର ହେବ ପୁତ୍ର ତାହେଲେ ଠାକୁରେ ତୁମରି ଇଚ୍ଛା। ହେ ଗୋପାଳଗଣ ଦ୍ୱାପର ଯୁଗ ତୁମ ଇଚ୍ଛା ହୋଇବ ପୂରଣ। ବ୍ରଜପୁରେ ଆମ ଦୁଇ ଜଣଙ୍କୁ ପାଳିବା ସନ୍ତାନ ରୂପରେ। ତେବେ ଆଶରେ ଲକ୍ଷଣ ତୁମରି ଇଚ୍ଛା ଠାକୁରେ ତୁମରି ଇଚ୍ଛା।